ତ ଆଜ୍ଞାଙ୍କର ଦୁଇଟା ପ୍ରଶ୍ନ ରହିଲା ବାବୁ। ହଁ। ଆଜ୍ଞା ଜଣେ 100 ଟଙ୍କା ପ୍ରଦାନ କରିଥିଲେ। କରିଥିଲେ। ଆଉ ଦାଦା ଜଣେ 50 ଟଙ୍କା ପ୍ରଦାନ କରିଥିଲେ। ତ ଦାଦାର ପ୍ରଶ୍ନ ହେଲା, ହଁ। ବାପ ମଲା ଦିନେ ପୁଅର ଦଶା, ବାଟେ କରିଛେ ସନ୍ନ୍ୟାସୀ ବସା। ତାର ଝି ଯାଉଛେ ଶାଶୁ ଘର, ହଇ ଗୋ। ଆଉ ତାର ମା କରୁଛେ ଆର୍ ଗୋଟେ ବର। ବୋଇଲେ କେନ୍ ବାପ ମଲା ଦିନେ ପୁଅର ଦଶା ହେଇଥିଲା? କାହାର ଗୋ? ଆଉ କେନ୍ ଝି ଶାଶୁ ଘର ଗଲା ଦିନେ ତାର ମା ଆର୍ ଗୋଟେ ବର କରିଥିଲା? ହଁ। ତାପରେ ଆମର ପହିଲା 100 ଟଙ୍କା ପ୍ରଦାନ କରିଛନ୍, ସେ ଦାଦାଙ୍କର ପ୍ରଶ୍ନ କାଣା ଜାଣିଛ? କାଣା? ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା। ହଇ ଗୋ। ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ଏନ୍ତା କଥା ଶୁନଲେ ଆର୍ ଜ୍ୱାଇଁ ମାନେ ଯିବେ ତ ଶାଶୁ ଘରକେ? ଶାଶୁ ଘରକେ ମନା କରବା କଥା ସିନା। ଓଏ ଗୋ, ଲୋକ ଶାଶୁ ଶ୍ୱଶୁର ଘରକେ ହେଲେ ଜ୍ୱାଇଁ ନାଇଁ ହେଲେ ଯିବା ନା କେ? ହଏ ଗୋ। ଯଦି ବି ଯିବା ଯେ କେନୁ ତାର ଶାଶୁ ପ୍ରେଗନେଣ୍ଟ ହଉଛେ। ଠିକ ଅଛେ, ବୁଝେଇ କରି କହ ମା। ହଁ। ତ କେନ୍ ଜ୍ୱାଇଁ ତାଙ୍କର ଶାଶୁ ଘରକେ ଯାଇଥିଲେ ଯେ, ହଁ, ତାଙ୍କର ଶାଶୁ ମା ଗର୍ଭବତୀ ହେଇଥିଲେ ଜ୍ୱାଇଁ ପୁଅ ଯୋଗୁ? ହଁ। ଶୁନବ ତାହେଲେ। କହ ଗୋ। ହି ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ଆହା। ତ୍ରେତୟା ଯୁଗର କଥା କର ହେ ଶ୍ରବଣ, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ। ତ୍ରେତୟା ଯୁଗରେ ଦେଖ ରାଜା ଦଶରଥ, ଶିକାର ନିମନ୍ତେ ଆହା ଗଳିଲେ ସେ ବନସ୍ତ, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ। ନନିଲ। ହଁ, ହଁ। ତ କାଣା ହେଇଥିଲା ଜାଣିଛ? କାଣା ହେଲା ଗୋ? ତ୍ରେତୟା ଯୁଗରେ, ହଁ, ଅଯୋଧ୍ୟା ନରେଶ ହଏ ଗୋ। ଦଶରଥ ରାଜା, ହଁ, ଦିନେ ଶିକାର କରିବା ପାଇଁ ଅରଣ୍ୟକେ ଯାଇଥିଲେ। ଯାଇଥିଲେ। ତ ରାଜାମାନଙ୍କର କର୍ତ୍ତବ୍ୟ ହଉଛି ଶିକାର ଯଦି ନେଇ କରବାର ପର୍ଯ୍ୟନ୍ତ, ହଁ, ସେମାନେ କେବେ ବି ଘରକେ ନେଇ ଫିରନ୍। ନେଇ ଫେରନ୍। ତ ରାଜା ଦଶରଥ ଯେତେବେଳେ ଶିକାର କରିବା ପାଇଁ ଅରଣ୍ୟକେ ଯାଇଛନ୍, ହଏ ଗୋ। ସେଇ ସମୟରେ ରାଜା ଦଶରଥଙ୍କୁ ଶୋଷ ଲାଗିଥିଲା। ହଁ, ହଁ। ତ ସେ ଜାଗାରେ ପାଣି ଫାଣି କିଛି ନେଇ ମିଲେ। ହଁ। ତ ରାଜା ଦଶରଥ ଯାଉ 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 ଗୁଟେ ସରୋବର ଦେଖିଲେ। ହଏ ଗୋ। ସରୋବର ବୋଇଲେ ଆମର ଭାଷାରେ ପୋଖରୀ କୁହାଯାଏ। ତ ଯେତେବେଳେ ଦଶରଥ ରାଜା ପାଣି ପିଇବା ଲାଗି ପୋଖରୀ ଭିତରକେ ପଶିଛନ୍, ସେ ପୋଖରୀରେ ଗୁଟେ ଋଷିମୁନି ଅଭିଶାପ ଦେଇଥିଲେ। ଯିଏ ଯଦି ପୁରୁଷ ଯଦି ଇ ପୋଖରୀର ପାଣି ପିଇବା ବୋଇଲେ ସେ ନାରୀ ହେଇଯିବା, ଆଉ ନାରୀ ଯଦି ପାଣି ପିଇବା ବୋଇଲେ ସେ ପୁରୁଷ ହେଇଯିବା। ତ ଦଶରଥ ରାଜା ଯେତେବେଳେ ସେ ପାଣିକେ ଛୁଇଁଛନ୍, ତାଙ୍କର ଶରୀରଟା ସବୁ ନାରୀ ବେଶ ହେଇଗଲା। ତ ରାଜା ଦଶରଥ ଗୁଟେ ଗଛ ମୂଳରେ ବସିକରି କାନ୍ଦୁଥିଲେ। ହଁ, ହଁ। ମୁଇଁ ଯଦି ଇହାଦେ ଅଯୋଧ୍ୟାକେ ଯିମି ବୋଇଲେ ମତେ କିଏ ବି ବିଶ୍ୱାସ ନାଇଁ କରନ୍ ଯେ ଦଶରଥ ରାଜା ବୋଲିକରି। ହଁ, ହଁ। ଯେହେତୁ ମୋର ସାରା ଶରୀରଟା ନାରୀ ବେଶ ହେଇଯାଇଛେ ବୋଇଲେ। ହଁ। ଆଉ ସେଇ ସମୟରେ କାଣା ହେଲା? କାଣା ହେଲା? ଯେତେବେଳେ ଗଛ ଉହାଡ଼ରେ ବସିକରି, ହଁ, ରାଜା ଦଶରଥ କ୍ରନ୍ଦନ କରୁଛନ୍। ହଏ ଗୋ। ଆଗୋ ଏହି ସମୟରେ ଦେଖ ଲୋମପାଦ ରାଜା ଦଶରଥଙ୍କୁ ଦେଖିଣ କରିଥିଲେ ବାର୍ତ୍ତା, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ। ଦଶରଥ ରାଜା ଯେତେବେଲେ ନାରୀ ବେଶ ଧାରଣ କରିଛନ୍, ହଁ। ସେଇ ସମୟରେ ଲୋମପାଦ ରାଜା ବୋଲି ଜଣେ ରାଜ୍ୟର ରାଜା, ହଁ। ସୋ ଶିକାର କରିବା ପାଇଁ ସେ ଅରଣ୍ୟକେ ପହଞ୍ଚିଛନ୍। ତ ଦଶରଥ ରାଜାଙ୍କର ନାରୀ ବେଶକେ ଦେଖିକରି ଲୋମପାଦ ରାଜା ପଚରାଇଛନ୍, ହଁ। ଯେ ଏଡ଼େ ବଡ଼ ଘୋର ଅରଣ୍ୟରେ ତମେ ଗୋଟେ ନାରୀ ଲୋକ କାଇଁ କରୁଛ ବଏଲେ। ହଏ ଗୋ। ତ ଦଶରଥ ରାଜା କାଁ ବଏଲେ? କାଣା କହିଲେ? ତୁମେ ନାରୀ ଏଡ଼େ ବଡ଼ ସୌନ୍ଦର୍ଯ୍ୟ ରୂପକୁ ଧାରଣ କରିଛ, ଆରେ ଜଙ୍ଗଲେ ଭଟକ୍ତି ଆତ୍ମାରେ କାଁ ବୁଲୁଛ? ତ ଦଶରଥ ରାଜା ଯଦି ସତ୍ୟ କଥା କହିଥିତେ, ହଁ। ବଏଲେ ଲୋମପାଦ ରାଜା ବି ସେଟା ବିଶ୍ୱାସ ନାଇଁ କରିଥିତେ। ତ ଦଶରଥ ରାଜା କହିଲେ, ମୁଇଁ କିଏ, ମୋର ପରିଚୟ କାଣା, ମୁଇଁ ଆଜି ପର୍ଯ୍ୟନ୍ତ ନେଇ ଜାନି ବଏଲେ। ହଁ। ତ ସେଇ ସମୟରେ ସେଇ ଲୋମପାଦ ରାଜା, ହଁ। ତାଙ୍କର ଯୌବନ ଅବସ୍ଥାକେ ଦେଖିକରି, ହଁ। ତାଙ୍କର ଦେଶରେ ସେମାନେ ରାଣୀ କରିକରି ନେଇଗଲେ। ହଁ। କାହାକେ ରାଣୀ କରିକରି ନେଲେ? କାହାକେ? ଦଶରଥ ରାଜାଙ୍କୁ ଲୋମପାଦ ରାଜା ବିବାହ କରିକରି ନେଲେ। ହଁ। ହଁ, ବୋଇଲେ ନାରୀ ବେଶ ଧାରଣ କରିଥିଲେ କି? ହଏ ଗୋ। ତ ସେଇ ସମୟରେ ଯେତେବେଳେ ତାଙ୍କର ପ୍ରେମ ସମ୍ପର୍କ ବଢ଼ି ବସିଲା, ହଁ। ଦଶରଥ ରାଜାଙ୍କର ଗର୍ଭରେ ଗୋଟେ ଝିଅ ଜନ୍ମ ହେଲା। ହେଲା ଗୋ। ଆଗୋ ଦଶରଥ ରାଜା ଗର୍ଭେ ଦେଖ ଝିଅ ଜନ୍ମ, ଶାନ୍ତା ବୋଲି ଅଟଇ ଯେ ତାଙ୍କର ଯେ ନାମ। ହେ ସୁଜ୍ଞଜନେ, ଯାହା ଅଛି ପୁରାଣ ପ୍ରମାଣ, ହେ ସାଧୁଜନେ, ଯାହା ଅଛି ପୁରାଣ ପ୍ରମାଣ। ତ ଯେତେବେଳେ ଦଶରଥ ରାଜା ଏବଂ ଲୋମପାଦ ରାଜା ପ୍ରେମ ସମ୍ପର୍କ ରଖିଲେ, ତ ଦଶରଥ ରାଜାଙ୍କର ଔରସରୁ ଗୋଟେ ଝିଅ ଜନ୍ମ ହେଲା ତାଙ୍କର ଗର୍ଭରେ। ତ ଦଶରଥ ରାଜାଙ୍କର ଗର୍ଭରେ ଗୋଟେ ଝିଅ ଜନ୍ମ ହେଲା ଗୋ। ଆଉ ତାଙ୍କର ନାମ ହଉଛି ଶାନ୍ତା। ଶାନ୍ତା। ତ ଶାନ୍ତା ଯେତେବେଳେ ଜନ୍ମ ହେଇଛନ୍, ହଁ, ହଁ। ତାପରେ ଅଯୋଧ୍ୟାର ପାତ୍ର ମନ୍ତ୍ରୀଗଣ ଦଶରଥ ରାଜାଙ୍କୁ ଖୋଜବା ପାଇଁ ସେମାନେ ଅରଣ୍ୟକେ ଯାଉଛନ୍। ହଁ, ହଁ। ରାଜା ତ ଶିକାର କରି ଗଲେ ଯେ ଇହାଦେ ତ ଘରକେ ନାଇଁ ଫିରବାର ବୋଇଲେ। ଆଉ ଯେତେବେଳେ ପାତ୍ର ମନ୍ତ୍ରୀଗଣ ଖୋଜି ଯାଉଛନ୍, ସେ ରାଜା ଯେନ୍ ଘୋଡ଼ାରେ ବସିକରି ଯାଇଥିଲେ ଶିକାର କରିବା ପାଇଁ, ସେ ଘୋଡ଼ାର ପାଦ ଚିହ୍ନକେ ଦେଖି ଦେଖି କରି ଅଙ୍ଗ ଦେଶର ରାଜା ଲୋମପାଦ ରାଜା ଘରକେ ପହଞ୍ଚି ଯାଇଛନ୍। ହଁ, ହଁ। ତ ଆମର୍ ରାଜ୍ୟରେ ଆମର୍ ଦଶରଥ ରାଜା ଶିକାର କରିବା ପାଇଁ ଯାଇଥିଲେ, ଆଜି ପର୍ଯ୍ୟନ୍ତ ସେମାନେ ଘରକେ ନାଇଁ ଫିରବାର। ହଁ। ସେଥିର୍ ପାଇଁ ଆମେ ଖୋଜବା ପାଇଁ ବାହାରିଛୁ ବୋଲିକରି ଲୋମପାଦ ରାଜାକେ ଯେତେବେଳେ କହିଲେ, ତ ଦଶରଥ ରାଜା ଏଇ କଥାକେ ଶୁଣି ପାଇଲେ। ଆଉ ସବୁ ସତ୍ୟ କଥା କହିଦେଲେ, ମୁଇଁ ସରୋବରକେ ପାଣି ପିଇବା ଲାଗି ଯାଇଥିଲି, ଆଉ ସେ ପାଣିକେ ଛୁଁ ଛୁଁ ମୋର୍ ଶରୀରଟା ନାରୀ ବେଶ ହେଇଗଲା, ତେଣୁ କରିକି ମୁଇଁ ତମକୁ ବିବାହ କଲି ବୋଲି ଲୋମପାଦ ରାଜାକେ ଯେତେବେଳେ କହିଲେ, ଦେବ ଦେବ ମହାଦେବଙ୍କର ପାସକେ ଯାଇକରି ଶାପ୍ୟରୁ ମୁକ୍ତ ହେଇଥିଲେ ଦଶରଥ ରାଜା। ହଁ। ତ ସେଇ ଦଶରଥ ରାଜାଙ୍କର ଗର୍ଭରୁ ଯେନ୍ ଝିଅ ଜନ୍ମ ହେଇଥିଲା, ସର୍ବପ୍ରଥମେ ତାଙ୍କର ନାମ ଥିଲା ଶାନ୍ତା। ଶାନ୍ତା। ତ ଶାନ୍ତା କାହାକେ ବିବାହ କରିଥିଲେ? କାହାକେ ଗୋ? ଋଷ୍ୟଶୃଙ୍ଗ ଋଷିକେ ବିବାହ କରିଥିଲେ। ହଁ, ହଁ। ତ ଯେତେବେଳେ ଅଯୋଧ୍ୟା ନରେଶ ଯେତେବେଳେ ଘରକେ ଫେରିଛନ୍, ହଁ। ତ ଦଶରଥ ରାଜାଙ୍କର ତ ତିନିଟା ପାଟରାଣୀ ଥିଲେ। ହଏ, ହଏ। କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା। କିନ୍ତୁ ତାଙ୍କର ଗର୍ଭରେ ପୁଅ ଝିଅ ନେଇ ହଉଥେ। ତ ମହାଯଜ୍ଞ ଆରମ୍ଭ କଲେ। ତ ସେଇ ଯଜ୍ଞର ନାମ କାଣା ଜାଣିଛ? ପୁତ୍ରେଷ୍ଟି ଯଜ୍ଞ। ତ ସେଇ ପୁତ୍ରେଷ୍ଟି ଯଜ୍ଞରେ କିଏ ଯଜ୍ଞ କରିବା ପାଇଁ ଆସିଥିଲେ? ଋଷ୍ୟଶୃଙ୍ଗ ଋଷି ଯଜ୍ଞ କରିବା ପାଇଁ ଆସିଛନ୍ତି। ଦଶରଥ ରାଜାଙ୍କର ଜ୍ୱାଇଁ ହଉଛନ୍ ଋଷ୍ୟଶୃଙ୍ଗ ଋଷି। ହଁ। ବୋଇଲେ ତାଙ୍କର ଝିଅକେ ବାହା ହେଇଥିଲେ ଶାନ୍ତାକେ। ହଏ ଗୋ। ତ ସେଇ ଋଷ୍ୟଶୃଙ୍ଗ ଋଷି ଯଜ୍ଞ କରିବା ପାଇଁ ଅଯୋଧ୍ୟାକେ ଆସିଛନ୍। ହଁ। ପୁତ୍ରେଷ୍ଟି ଯଜ୍ଞ ପାଇଁ। ଯଜ୍ଞ ପାଇଁ। ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? କାଣା ଥିଲା ଗୋ? ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା। ହଁ। ବୋଇଲେ ଦଶରଥ ରାଜା ଘରକେ ଯଜ୍ଞ କରିବା ପାଇଁ ଋଷ୍ୟଶୃଙ୍ଗ ଋଷି ଆସିଛନ୍। ହଏ ଗୋ। ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ହେଲା। ବୋଇଲେ ସେଇ ଋଷ୍ୟଶୃଙ୍ଗ ଋଷି ତାଙ୍କର ନିଜର ବ୍ରହ୍ମରେ ଚରୁ ଅନ୍ନ ବନାଲେ ଆଉ ତିନିଟା ପାଟରାଣୀକେ ଦେଇଥିଲେ, କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା। ତ ସେଇ ତିନିଟା ପାଟରାଣୀ ସେଇ ଚରୁ ଅନ୍ନ ଖାଇକରି ଗର୍ଭବତୀ ହେଇଥିଲେ। ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ଆଗୋ ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ରାମାୟଣ ରସ କଥା କର ହେ ଶ୍ରବଣ, ହେ ସାଧୁ ଜନେ, ଯାହା ଅଛି ପୁରାଣ ପ୍ରମାଣ, ହେ ସାଧୁ ଜନେ। ଯାହା ଅଛି ପୁରାଣ ପ୍ରମାଣେ।